နီလိုꩻသီးယိုနဝ်ꩻ မိဉ်ႏတအောင်ႏမျင်ႏတဒွိုန်းအခိန်ႏနဝ်ꩻတဲ့ နာꩻအကျံႏဉာဏ်ႏနဝ်ꩻ အသုင်တကျတဝ်း အအီႏရိုꩻလွနဝ်ꩻနဝ်ꩻ။ ကွယ်ႏတွော့ꩻ နာꩻမိဉ်ႏအောင်ႏမျင်ႏသွူအခိန်ႏနဝ်ꩻတဲ့ အဒူးနာꩻအကျံႏဉာဏ်ႏနဝ်ꩻ ယံမွေးငါနဝ်ꩻသွါ အအီႏရိုꩻလွနဝ်ꩻနဝ်ꩻ။ အုံခြေင်ထာꩻ သွဉ်ထူႏကကိုက်သွော့ ပညာႏတမျိုꩻမျိုꩻဝဲ ထိုမ်ႏပညာႏ ထာꩻဖြားတအဝ်ႏတဝ်း ကရိုꩻနဝ်ꩻအတွိုင်ꩻ ခွေသက်တန်ငါလဲဉ်းသွူ ခွေအဝ်ႏပေႏနေက တွမ်ႏရိုꩻမွိုန်း။ ထာꩻအောင်ႏမျင်ႏတဗာႏယို နာꩻကလိုꩻယူႏစဉ်ꩻစာႏဗာႏနဝ်ꩻ အဝ်ႏ 1 ရာခိုင်နှုန်းနုဲင်း၊ နာꩻကအီႏကျိုꩻစာႏဗာႏနဝ်ꩻ အဝ်ႏ 99 ရာခိုင်နှုန်းကွယ်ႏ။ ခွေဟဲ့ꩻဝွေꩻကူညီခွေ ဝွေꩻတကူညီတဝ်းတွော့ꩻ ကေꩻဇူꩻတင်ႏမွေးစွဉ်ႏဝွေꩻ၊ ပွိုးထမုဲင်နယ်တဲင် ခွေနမ်းတွမ်ႏခွေနမ်း မာꩻဒါႏချာနုဲင်းနဝ်ꩻဒျာႏ။ အဩအံႏယိုမုဲင်ဝွေꩻယဝ်ꩻ အံႏဗဲဉ်သွော့နုဲင်းနယ် တသီႏ ပေါႏတမွေးတဝ်းနုဲင်းနဝ်ꩻမဲ့ ဆုဲင်ꩻတနီꩻ တသီႏယို နာꩻအံႏနေဗာႏတေားနယ် အဩအံႏကွယ်ႏနဝ်ꩻ။ အယံသွတ်ꩻအခွင်ꩻအရေꩻယိုနဝ်ꩻ အုံပွေးနီဗော့နဝ်ꩻတဲ့ အမျိုꩻလွဉ်ထေꩻနာꩻထျꩻ တမွေးတဝ်း။ နာꩻတလိုႏတဝ်းအမျိုꩻ ပေါႏနာꩻဖြေꩻသွူနဝ်ꩻတဲ့ တညာတဝ်းအခိန်ႏ နာꩻကလိုႏဒါႏမျိုꩻ နာꩻစာထန်ႏဗာႏဒါႏကွယ်ႏ။ အရဲးအဆီႏမနာꩻအာ အဝ်ႏလိုႏဒျာႏ နာꩻတွိုႏငါငါထဲင်းဒွုမ်။ မာꩻထာꩻမာꩻငမ်းမွိုန်းအမာꩻ ခွေမိဉ်ႏငမ်းမွိုန်းအမာꩻဟ နာꩻအီႏသုင်ꩻမꩻနေဒွုမ် ခွေဖြေꩻဗုတ်နယ်။ ဖြောင်းနဝ်ꩻ ကမ်းဖြတ်တပါတဝ်း ဒေါ့ꩻထွူဖြတ်ချာတလတဝ်း ပေါႏတလိုႏတဝ်း တွမ်ႏဒေါ့ꩻမွိုး မိဉ်ႏလိုႏတဲ့ ဒေါ့ꩻဆေ့ဆေ့ငါ ပေါႏဒေါ့ꩻအာတဲ့ အမာꩻအာဒါႏ။ မဲဉ်ပေါက်တေကွို့ꩻဆဲးတာႏလွုမ်ꩻနဝ်ꩻ တွမ်ႏဝုဲင်မွိုးဖရာꩻနဝ်ꩻ။ အရာႏမဲဉ်တန်တန် အရသာႏအဝ်ႏမ တန်ဖိုးအဝ်ႏ၊ အသက်မဲဉ်တန်တန် ထာꩻသေတရာꩻအဝ်ႏမ တန်ဖိုးအဝ်ႏ။ မိဉ်ႏမဲဉ်အောင်ႏမျင်ႏထာꩻတဲ့ တွမ်ႏအုံညီႏမွိုန်းလိုꩻထာꩻဒေါ့ꩻယံ ထွာအုံညီႏသွော့ လိုꩻထာꩻမာꩻဒါႏ။